ହେ ମାମୁଁ ଗୋ, ଆଗୋ ମନେ ରଖୁଥା ଗୁଟାକେ ଗୁଟା ମୋର୍, ହେ ନା ଖୁଲି କରି କହେମି। ହେ, ହେ! ଆ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହମି, ଚାର୍ ଯିବ ଚା, ତ ଲାଗି ହେଇଯିବା, ତ ଲାଗି ହେଇଯିବା, ବୁଝିଲୁ କାଁ? ହଏ। ଯାଇ ଗଲେ ବୁଚା ଗଁରା ଗଁଠେଇକିରି ଆସନି ପିଲା। ହଏ। ହେ ମାମୁଁ ଗୋ, ହେନ୍ତା ନାଇଁ ଗୋ ମାମୁଁ, ଆଗୋ ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆର୍ ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି। ଆ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି। ଆ ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ହେ ମନେ ରଖୁଥା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି। ଆ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି। ହେ ମାମୁଁ ଗୋ, ଆର୍ କାଁ ଜାନଛ ଗୋ ପିଲା? କାଁ ହେଇଛେ? ତିଳୋତ୍ତମା। ହଁ। ସର୍ବପ୍ରଥମରେ କେନ୍ ଦୁଇଟା ଅକ୍ଷର ଆସବା ଗୋ ପିଲା? ତିଲ। ତିଲ ଆସବା ନାଇଁ କାଁ? ହେଲେ କେନ୍ତା କରି ଆସେ ସେ ଲ ଆରେ ସେ ତି? ହଁ। ହେ ମାମୁଁ ଗୋ, କହ। ତମକୁ ବୁଝେଇ କହିଦେମି। ଆଗୋ ତିଳୋତ୍ତମା ହେ ନାମ ପରା ଗୋ। ତି ଅକ୍ଷରେ ସେ ବା ତ୍ରିପୁରା ମା, ତି ଅକ୍ଷରେ ସେ ବା ତ୍ରିପୁରା। ହେ ଗୋ ମାମୁଁ, ସେଇ ତ୍ରିପୁରାଙ୍କର ସେବା କରୁଥିଲି ବୋଲି ମାମୁଁ ଗୋ, ମୋର ପ୍ରଥମ ଅକ୍ଷର ଆସିଲା ତି। ହଁ। ଜାନଛ ଗୋ ପିଲା? ଆଚ୍ଛା। କେନ୍ତା ଜାନଛ କେ? ପିଲା ଗୋ, ଆଗୋ ତିଳୋତ୍ତମା ନାମ ପରା ଗୋ, ତି ଅକ୍ଷରେ ସେ ବା ତ୍ରିପୁରା ମା, ତି ଅକ୍ଷରେ ସେ ବା ତ୍ରିପୁରା। ହେ ତିଳୋତ୍ତମା ନାମ ପରା ଗୋ, ତି ଅକ୍ଷରେ ସେ ବା ତ୍ରିପୁରା ମା, ତି ଅକ୍ଷରେ ସେ ବା ତ୍ରିପୁରା। ହେ ଲ ଅକ୍ଷରେ ସେ ବିଲି ମୁଇଁ ଲକ୍ଷ୍ମୀ, ଲ ଅକ୍ଷରେ ସେ ବିଲି ମୁଇଁ ଲକ୍ଷ୍ମୀ, ଲକ୍ଷ୍ମୀ, ଲକ୍ଷ୍ମୀ। ଆ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି। ଆ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି। ଆ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି। ହେ ମାମୁଁ ଗୋ, ସେଇ ତ୍ରିପୁରାଙ୍କର ସେବା କରୁଥିଲି ବୋଲି, ହଁ, ମୋର ପ୍ରଥମ ଅକ୍ଷର ଆସିଲା ତି। ଆଚ୍ଛା। ସତ ଗୋ ମାମୁଁ? ହଁ। ତାପରେ ସେଇ ଲକ୍ଷ୍ମୀଙ୍କର ସେବା କରୁଥିଲି ବୋଲି, ହଁ, ତାଙ୍କର ପ୍ରଥମ ଅକ୍ଷର ଆସିଲା ଲ, ହଁ। ଏନ୍ତା ମୋର ଦ୍ୱିତୀୟ ଅକ୍ଷର ହେଲା ଲ। ହଁ, ହଁ, ହଁ। ହେ ମାମୁଁ ଗୋ, ହଁ, ହଁ। ଏନ୍ତା ମୋର ତିଳ ହେଲା ଦୁଇଟା ଅକ୍ଷର। ଆର୍ ସେଟା? ତାପରେ କାଁ ଆସବା ଗୋ ପିଲା? ତ। ତ ଆସବା ନାଇଁ କାଁ? ଆଗୋ ତ ଅକ୍ଷରେ ତମ ସୀତା ମା। ମଲ ମଲେଇ ଯାଉଛେ ବଜାବାର୍ ଲାଗି। ସକାଲ ପୁଆ ଟାଙ୍ଗ ହେଇଯିବୁ ନାଇଁ, ସୁର ବାବା ମା ଗୋ। ମତେ ଟିକେ ଦେଖି ଦେଖି ଚାଲ ଗୋ ମାମୁଁ। ଭୁସ୍କୁ ଯେନ୍ ହେଇଛି ଶୁଖିଯିବୁ। ହେ ପିଲା ଗୋ, ଆଗୋ ତ ଅକ୍ଷରେ ତମ ସୀତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। କାଁ ବଲ ହେଟା, କାଁ ବଲ? ହେ ମାମୁଁ ଗୋ, ସେଇ ତମ ରୂପୀ ସୀତା, ହଁ, ସେଇ ତମ ଗୁଣୀ ସୀତା ମାମୁଁ ଗୋ, ହଁ, ସେଇ ଅଶୋକ ବନରେ ଥିଲେ ଗୋ ପିଲା, ହଁ, ତାଙ୍କର ସେବା କରୁଥିଲି ବୋଲି ଗୋ ମାମୁଁ। ହଁ। ଆଗୋ ତମେ ଆସ, ତାଙ୍କର ସାଙ୍ଗେ ମରାମରି କରବ। ଗୁନ୍ଧରେ ହଉଛନ୍ ମାନେ। ହେ ମାମୁଁ ଗୋ। ଆଉଛନ୍ ଯେ ମୋର୍ ଗ୍ରାହକ ଆରେ କାଁ ହେଲା ବିଚରା। ଧର୍। ହଁ, ଦଉଛେଁ ଗୋ। ଏ ମାମୁଁ ଗୋ, ଆଗୋ ତ ଅକ୍ଷରେ ତମ ସୀତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ହେ ତ ଅକ୍ଷରେ ତମ ସୀତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ହେ ସେବା କରେ ସୀତା ପାଦେ ନମି, ସେବା କରେ ସୀତା ପାଦେ ନମି, ନମି, ନମି। ଆନା କଲି ଘର ନାଇଁ ମୋର ବର ଗୋ, ଦମ ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବର ଗୋ, ଦମ ଧରି କେତେ ରହେମି। ଆଗୋ, ଦମ ଧରି କାହିଁ ରହୁଆ, ଆଲା ନ ପିଲା। ହଏ, ତତେ ଲାଜ ନାଇଁ ରେ ଗାଡ଼। ହେନ୍ତା ନାଇଁ ସେ। ଆନା କଲି ଘର ନାଇଁ ମୋର ବର ଗୋ, ଦମ ଧରି କେତେ ରହେମି। ଆନା କଲି ଘର ଗୋ, ନା କଲି ବର ମା, ଦମ ଧରି କେତେ ରହେମି। ହେ ମାମୁଁ ଗୋ, ତିଳ ତ ଗଲା। ହଁ। ତାପରେ କେନ ଅକ୍ଷର ଗୋ ପିଲା? ମା କରେ ମା। ମା ଆସବା ନାଇଁ କାଁ? ଆଗୋ ମା ଅକ୍ଷରେ ହେ ମାନିନୀ ରାଧା ମା। ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ଭାଉଜ। ହଏ ଗୋ ମାମୁଁ, ସେଇ ଦ୍ୱାପର ଯୁଗର କଥା ଗୋ ପିଲା। ସେଇ ଦ୍ୱାପର ଯୁଗରେ ସେଇ ମୋର ବୋହୂ, ସେଇ ମାନିନୀ ରାଧା ରୂପରେ ଥିଲେ ଏବଂ ମୁଇଁ କୁଟିଲା ନାମରେ ଥିଲି ଗୋ ପିଲା। ଆର୍ ତାଙ୍କର ସେବା କରୁଥିଲି ଗୋ ମାମୁଁ। ସତେ କା? ହଏ, ହଁ। ଯେନ୍ଟା କି ବର୍ତ୍ତମାନ ମୋର୍ ନାଁ ହଉଛେ ତିଲୋତ୍ତମା ଗୋ ମାମୁଁ। ତମ ନାଁ ତିଲୋତ୍ତମା? ହଏ। ତମକୁ ମତେ ବଢିଆ। ତତେ ଲାଜ ନାଇଁ ରେ କାଢ଼, ଦେଖୁଛ ଗୋ। ତମ ନାତି କେ। ମତେ ଭଲ୍ ଲାଗୁଛେ। ହେନ୍ତା ସେ ମାମୁଁ ଗୋ, ଆଗୋ ମା ଅକ୍ଷରେ ମାନିନୀ ରାଧା ମା, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ହେ ତିଲୋତ୍ତମା ଚାରି କ୍ଷର ଗୋ, ଉଗ୍ରସେନର ବିଚାର ମା, ଉଗ୍ରସେନର ବିଚାର। ହେ ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, ହେ ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, ସ୍ୱାମୀ, ସ୍ୱାମୀ। ଆନା କଲି ଘର ନାଇଁ ମୋର ବର ଗୋ, ମରି କେତେ ରହେମି। ଆନା କଲି ଘର ମା, ନା କଲି ବର ଗୋ, ଦମ ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବର ଗୋ, ଦମ ଧରି କେତେ ରହେମି। ହେ ମାମୁଁ ଗୋ, ତମେ ବନେ ହରଗାଡ଼ି ଫାନ୍ଦିଅ ଗୋ ପିଲା ଇଠ। ଫାନ୍ଦୁଛେଁ। ହେ। ହା ଲାଗୁଥିବା ତତେ ଯେ। ବନ୍ଦେ ଭାରତ ଲେଖେନ୍ ଚଲାବୁ ବେଲେ ଭଲ୍ ଲାଗ୍ବା, ଆର୍ ଇ ହଲ୍ ଗାଡ଼ି ଲେଖେନ୍ ନେଲେ ମତେ ଭଲ୍ ନାଇଁ ଲାଗ୍ସି। ଇଟା ଦେଖୁଛୁ କା ରେ ମା, ହଏ। ହେ ମାମୁଁ ଗୋ, ପିଲା ଗୋ, ତମେ ମତେ କେନ୍ତା ନା ପଚରା ନା କହିଦେଲି। ହଁ। ହେଲେ ମୁଇଁ ବି ଗୁଟେ କଥାଟେ ପଚରାମି ବୋଲଛେଁ ଗୋ ପିଲା। ବା, ମତେ କାଣା ପଚରାବା ଗୋ? ମା, ମୁଇଁ ଯା ପଚରେ। କାଣା ପଚରାବ, ପଚର। ଯେନା ଗୋ, ହଁ। ତମେ ମୋର୍ ବୋହୁକେ ଦେଖି ବୋଲୁଛେଁ। ତମର ବୋହୁ? ହଏ। ତମର ବୋହୁ ତ ବୋହୁ, ତାର ସେଟା ବି ନାଇଁ ଦେଖି ରେ ମା। ତମେ ଦେଖିଥିବ, ଠକୁଥିବ, ଦେଖିଥିବ ବେଲେ କହିଦିଅ ନା ଯେ ମାମୁଁ ଗୋ। ମୂର୍ଖା। ତମକୁ ବ୍ରେଡ ଚପ୍ ଦେମି ଯେ ଖାଇବ। କା ଚପ୍? Bread chop. ବା ଗୋ, ଚପ୍ ଚପ୍ ପଛେ ଖାଇମି ଆର୍ ବ୍ରେଡ ଚପ୍ ନାଇଁ ଖା। ହଏ। ଯେ ମାମୁଁ ଗୋ, ମା ତମେ ସତେ ଦେଖି? ମା କାହିଁ ଗଲେ ବୋଲୁଛେଁ। ହେ ତଲି ପରା ଦେଖ। ଏ, ତମେ ହେଲେ ଦେଖି ଯା କହ ନା ଯେ ଗୋ ରାଜା। ଏ ମୋର୍ ସୁନ୍ଦରୁ କହ ନା ଯେ ଗୋ। ହଏ, ଯାଇ ଗଲା ଆମେ ଠାନେକେ ଦୁଇ ବୁଢ଼ା ବୁଢ଼ୀ ଆସୁ ନା ଗୋ। ଆର୍ ପାଟନା ଗଡ଼ିଆ ତ ମତେ ଭୁଲି ନା ପାରେ, ପାଟନା ଗଡ଼ୁ ଗଲା ପଲେଇ ଆଛନ୍। ହେ ମାମୁଁ ଗୋ, ହେ ତାହେଲେ ତମର ବଟାକେ ଟିକେ ଧର, ମୋର୍ ବୋହୁକେ ନୁରି ଯିମା, ଢମ୍ ଢମ୍ ପିଟଲେ ଯାଇ ମୋର୍ ବୋହୁ ସୁର୍ ପାଇବେ କାଁ ବୋଲୁଛେଁ। ହେ ମାମୁଁ ଗୋ, ଆର୍ ଧାଜଗୁରି ଟା କଲି ଅଟା ମାମୁଁ ଗୋ, ବୋହୁ ମୋର୍ କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ମୁଡ଼େ ନାଇଁ ମାର ଗୋ ପାଟନାଗଡ଼ିଆ। ହେତେ ଜାଗା ଅଛେ, ମୁଡ଼େ ମାରବ କାଁ ହୋ? ଖାଲି ଓ ଜାଗା ଦେଖି ଦେଖି ମାରସନ୍ ଇମାନେ। ଖାଲି ମୁଡ଼େ, କେନ୍ କାନେ, ନାକେ, କେନ୍ ନାକେ, ହେ ଭଗବାନ। ଆଖି ତଲେ। ହେତେ ଜାଗା ଥାଇକିରି। ହସି ଦେଖ ତ ମା ଗୋ ରଇଖିଆ। ନା ଗୋ। କାଁ ବୋଲ ହେଟା ଆର୍ ପାରେ କହ ତ, କହ ତ। ସତେ କାଁ ମାମୁ ଗୋ? ହଁ। ଦେଖ ତ ଭାଇ ଖାଇ ପିନ୍ଧଛନ୍ ଟହେରାଣି। ହଁ। ଏତ୍କି ନିଶା ଖାଇ ରେ ହରି ତତେ ଝାଲ ବାହାରୁଛେ। ଶୁଖି ଗଲାନ ଗା। ହେ ମାମୁ ଗୋ, ଆର୍ ଧାଜଗୁରିଟା କଲିଅଟା। ହେ ମାମୁ ଗୋ, ବହୁ ମୋର କେନ୍ ଆଡ଼େ ଗଲା? ହେ, ତରି ପରାକେ ସିରିଏଲ ଦେଖି ଯାଇଥିବେ। ସିରିଏଲ ବୋଇଲେ ତ ବେରି ହେଇଯାସି ମାମୁ ଗୋ। ମାମୁ ଗୋ। ସେ LCD ହେନା ଆନିଛନ୍ ନୂଆଟା। ସତେ କେଁ? ହେ ଗୋ। ୱାଇଫାଇ କନେକ୍ଟ କରିଛନ୍। ୱାଇଫାଇ କନେକ୍ସନ କରିଛନ୍। ଏଭେ ନୂଆ ଲଗା ହେଇଛେ ଗୋ ମାମୁ। ଏଭେ ସେ ନୂଆଟା ଯେନ୍ ଦଉଛେ ସିରିଏଲ ନାଇଁ ଜାନିଛୁ? ହଏ ଗୋ ମାମୁ, ଆର୍ ଧାଜଗୁରିଟା କଲିଅଟା ମାମୁ ଗୋ, ବହୁ ମୋର କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଧାଜଗୁରିଟା କଲିଅଟା ରାଜା ଗୋ, ବହୁ ମୋର କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଆର୍ ଘରଟା କବା ସବୁ ହେଇଛେ ମେଲା, ଏ ଘରଟା କବା ସବୁ ହେଇଛେ ମେଲା। ଆର୍ ଧାଜଗୁରିଟା କଲିଅଟା ରାଜା ଗୋ, ବହୁ ମୋର କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାଜଗୁରିଟା କଲିଅଟା ରାଜା ଗୋ, ବହୁ ମୋର କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଦେଖ, ଦେଖ, ଦେଖୁଥା ମତେ। ଏ ଦେଖ, ଦେଖ, ଦେଖୁଥା ମତେ। କର୍ମହଲି ଲାଗବା ତତେ। ହଏ ଗୋ ରସବତୀ। ସତେ କେଁ, ଏ ମା ଗୋ ହେଲା ଯେ। ଇଆଡ଼େ ସାଡ଼େ ନାଇଁ ବୁଲୁ ଗୋ ବାଡ଼ି ନଣି ଗୋ। ହଁ ଗା। ତତେ ବୋହି ନେବେ ରାତି। ହେ, ହେ। ଏ ହେ, ବୁଢ଼ୀ ଖୁସାଲା ଭୁରୁସା। ହେନ୍ତା ନାଇଁ, କେନ୍ତା ହେତା ନା ଗୋ। ଆଗରି ଖୁସା ପୁରାସ। ହଁ, ହଁ। ଜାନେଲି କି ମାନେଲି ମୋର୍ ବାଡ଼ି ନନି। ହଁ ଗା। ଏ ବାଡ଼ି। ଏ କାଲି ଗୋ। ବାଡ଼ି ରେ। ଏ ଗା। କାଁ ହେସି ଗା ଦେଖ ତ, ମତେ ଦେଖଲେ ଏ ସହି ନାଇଁ, ତୋର୍ ଲାଗି ଏନ୍ତା ହଉଛେ ରେ ପାଗଡ଼ି ବାଲା। ହଏ, ତମକୁ ହେନ୍ତା ନି ଲାଗେ? ତୋର ଗୁଡ଼ ହାତ ଟାଙ୍ଗି ଯାଉଛୁ, କାଁ ହେଲା ଯେ? ତୋତେ ବାତ ଧରିଛେ। କାଇଁ ହେତ୍କି ସୁନ୍ଦରୀ ଥାଇ କରି ଗୋ ମାମୁ। ହଁ। ଡେଲି ପାର୍ଲର ନି ଗଲେ ନି ଚଲେ। ତମର ସେ ବଲାଙ୍ଗୀର ବୋଲେ ଦବଡ଼ି ଯାଉଛେନ ଗାଡ଼ି ଥି, ସ୍କୁଟି ଥି। ସତେ କା, ବୁହା ଗୋ, କହିଦେବୁ ତାର ମୋର ପାର୍ଲର କେ ଘା। ଇସାରା ଦେଖ ତ ହସି ମା ଗୋ। ସତର ବାଗୁ ଲାସି କାଁ ଗୋ ତମକୁ ମତେ? ଆର୍ କା ନାଇଁ କା? ହେ ମାମୁ ଗୋ, ଆ ସୁନିରି ମୁଇଁ ପ୍ରେମ ଲଗେଇ, ବହୁ ମାରେ ଟହଲ, ବାବୁ ମାରେ ଟହଲ। ହ୍ୟାଲୋ। କଲିଆ ବାଲେ ତାର ବହୁ ମୋ ସତେ ଲଗେ କଲର। ମୁଟି ନାଇଁ ନକି ପତଲି ନାଇଁ, ଟିକେ ଚୁକୁ ଚୁପା ଡାଗ, ଟିକେ ଲୁଚକୁଲୁସାଟା। ଚୁରୁ ଚୁରୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ସୁନିରି ମୁହେଁ ପ୍ରେମ ଲଗେଇ, ବହୁ ମୋର ମାରେ ଟହଲ, ବାବୁ ଗୋ ମାରେ ଟହଲ। ରେ ବୋଲେ ଦେଖି ଚକା କହ କପିଲା। ଆର୍ ଧାଜକୁରିଟା କଲିଅଟା ରାଜା ଗୋ, ତୁମର କେନାରେ ଗଲା। ଚିନା ଚିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ହେ ଧାଜକୁରିଟା କଲିଅଟା ମାମୁ ଗୋ, ତୁମର କେନାରେ ଗଲା। ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ନା ଗୋ ନୀଲିମା, ଇଟା ତମର ବହୁ? ଆମେ ତିନି ବହନୀ ପଲେଇ ଆସ୍ନୁ ଆଜିକା। ତିନି ବହେନ? ହଏ। ଆହା, ବଢ଼େ ବଢ଼େଟା ରେ। ପୁରା ବନେ ବନେ ହେଇଛ। କହିଦେ, କହିଦେ। ହେ ମାମୁ ଗୋ, ସେଇ ଅଙ୍କିତା ବାରିକ ଏବଂ ঋଷିକା ନାଗ ଭଉଣୀ ଆସି ସେଇ ରସରକେଲି ଗୀତ ଗୁଟେ ନାଚବେ। ମୋର୍ ଗଲା ପରେ ଟିକେ ନାଚୁଥ ମୋର୍ ସାଙ୍ଗେ ଟିକେ। ଆଏ ଭଉଣୀ ମାନେ, ସେ ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ ବଳାନ୍ତ କେ ମା। ହରି ବୋଲ। ସତେ କାଁ? ହଁ। ମାମୁ ଗୋ, ହଁ। କାଁ ଜାନଛ ଗୋ ପିଲା? କାଁ ହେଇଛେ? ଏନ୍ତା ଯେତେ ଡାକଲେ ମୋର୍ ବହୁ ନାଇଁ ଆସନ ଲେଖା ଲାଗୁଛେ। ହଁ ତ। ଟିକେ ବସିଥ, ଚେୟାର ଟିକେ ଦିଅ ମୋର୍ ବହେନ ମାନଙ୍କୁ। ହଏ, ଠିକ ଟାଇମରେ ଡକାବା ନନି ମାନେ। ଟିକେ ବସିଥ ଖାଲି। ହେ ପିଲା ଗୋ, ହଏ, ହଏ, ହଏ। ହେ ପିଲା ଗୋ, ଆର୍ ମୁଇଁ ଯାଉଛେଁ ଯିମି ନା, ମତେ ନେଇ ଛାନ ଗୋ ମାମୁ। ନେଇ ଛାଡ଼ବାରଟା ଛାଡ଼ତି। ହଏ, ହଏ, ହଏ। ହେଲେ ମୁଇଁ ନେଇ ହତା ହେଇଛେଁ। କାହିଁ ଲାଗି ନେଇ ଛାଡ଼ବ ଜାନଛ କାଁ? କାଁ ହେଲା? ଆଜିକାଲି ଧରା ରସିଆ ପିଲା ମାନେ ଗୋ ମାମୁ, ମତେ ଦେଖଲା ବେଲକୁ ମାମୁ, ତୋର ଗୁଲାପି ଗୁଲାପି ଚୁଡ଼ି, ତୋର ଶାଗୁଆ ଶାଗୁଆ ଚୁଡ଼ି, ପାଗଲ କରିଦେଲାନ ବୋଲୁଛନ୍। ଖାସ୍ କରି ହେ ଦାଢ଼ି ବାଲା ଗୋ ମାମୁ। ହଏ। ମାମୁ ଗୋ। ହ୍ୱାଟ୍ସଆପ୍ ନମ୍ବର ଦେବୁ ନାଇଁ? କାହିଁ ଲାଗି ନେଇ ଛାଡ଼ବ ଜାନଛ? ମତେ ବାଟେ ଘାଟେ ବି ରଖି ନାଇଁ ଦିଅନ। ମତେ ଛିନା ଛୁକା ଦେଖିଲେ ଗୋ ମାମୁ, ମତେ ବହୁତ ଇଶାରା କରସନ୍, ହେତି ଲାଗି ମତେ ଡର ଲାଗ୍ସି, ହେତି ଲାଗି ନେଇ ଛାଡ଼ବ ବୋଲୁଛେଁ। ଡରୁଛୁ? ହଁ। ଚାଲ୍ ସେ ହେନ୍ତା ଯିମା, ଦେଖ ତ ହିସାବ କର ମତେ ପଟା। ସତେ କେ? ହେ ମାମୁ ଗୋ, ହେ ମୁଇଁ ସୁନ୍ଦରୀ କେ ସେ ବି ସୁନ୍ଦରୀ। ହେ ମାମୁ ଗୋ। ସତେ କା? ହେ ପିଲା ଗୋ, ମୁଇଁ ଯାଉଛେଁ ଯିମି ନ। ପିଲା ଗୋ, ଆର୍ ମତେ ନେଇ ଛାଡ଼, ମୁଇଁ ଯିମି ଗୋ ପିଲା, ସମିଆ ବି ଗଲାନ। ହଏ, ହଏ, ହଏ। କାଣା ଦେମି ଯେ ଖାଇବୁ ଗୋ ପିଲା? କାଏଁ ଜାନଛ କେଁ? ଆର୍ ଫ୍ରେଣ୍ଡସିପ୍ ତି ଥିଲା ବୋଲି, ହେ ବାବୁ ଗୋ, ସବୁ ଦେବ ପାସରି। ଆର୍ ହ୍ୱାଟ୍ସଆପ୍ ଫେସବୁକ୍ ଚାଟିଂ କେ ଡିଲେଟ ଦେବ ନ ମାରି। ମାର, ନାଇଁ ମାର, ନାଇଁ ମାର, ବିଲକୁଲ ନାଇଁ ମାର। ହେ ମାମୁ ଗୋ, ପିଲା ଗୋ, ହଁ, ମତେ ଲାଜ ନାଇଁ ରକ୍ଷା। ହେ ମାମୁ ଗୋ, ଆର୍ ଫ୍ରେଣ୍ଡସିପ୍ ତି ଥିଲା ବୋଲି ବାବୁ ଗୋ, ସବୁ ଦେବ ପାସରି। ଇମାନେ ଡେଲି ମତେ ହ୍ୱାଟ୍ସଆପ୍ ଥି ଚାଟିଂ କରସନ୍, ଆର୍ ଫେସବୁକ୍ ହ୍ୱାଟ୍ସଆପ୍ ର ଚାଟିଂ କେ ଡିଲେଟ ଦେବ ନ ମାରି। ହେ ମତେ ଭୁଲି ଯାଅନ ଗୋ ରାଜା, ଛାଡ଼ି ଦିଅନ, ପଛେ ନାଇଁ କରବ ଗାଲି। ମୋର୍ ତ ପିନ୍ଧାନି ସରିଗଲାନ ଗୋ, ବରାତି ଆଇବେ ଖାଲି। ସତେ ଗୋ ମାମୁ, ମାମୁ ଗୋ, ଆମେ ନାଚମୁ ଖାଲି, ଆର୍ ମୋର୍ ଲାଷ୍ଟ ବେଲକେ ତମେ ନାଚବ, ହବ? ସତେ କା? ସତେ ମାମୁ ଗୋ। ଆର୍ ଫ୍ରେଣ୍ଡସିପ୍ ତି ଥିଲା ବୋଲି ବାବୁ ଗୋ, ସବୁ ଦେବ ପାସରି। ଏ ଫେସବୁକ୍ ହ୍ୱାଟ୍ସଆପ୍ ର ଚାଟିଂ କେ ଡିଲେଟ ଦେବ ନ ମାରି। ହେ ଫ୍ରେଣ୍ଡସିପ୍ ତି ଥିଲା ବୋଲି ବାବୁ ଗୋ, ସବୁ ଦେବ ପାସରି। ଫେସବୁକ୍ ହ୍ୱାଟ୍ସଆପ୍ ର ଚାଟିଂ କେ ଡିଲେଟ ଦେବ ମାରି। ମତେ ଭୁଲି ଯାଅନ ଗୋ ରାଜା, ଛାଡ଼ି ଦିଅନ, ମତେ ଭୁଲି ଯାଅନ ଗୋ ରାଜା, ଛାଡ଼ି ଦିଅନ, ପଛେ ନାଇଁ କରବ ଗାଲି, ହେ ମତେ ପଛେ ନାଇଁ ଦେବ ଗାଲି। ପିନ୍ଧାନି ସରି ଗଲାନ ଗୋ, ବରାତି ଆଏବେ ଖାଲି। ମୋର୍ ତ ପିନ୍ଧାନି ସରି ଗଲାନ ଗୋ, ବରାତି ଆଏବେ ଖାଲି। ମୋର୍ ତ ବିହାଟେ ଫିକ୍ସ ହେଲାନ ଗୋ, ବରାତି ଆଏବେ ଖାଲି। ଗୋ, ଆର୍ କାଁ ଜାନଛ କେଁ? ଆର୍ ହୋଟେଲ ଥି ଖାନା ପିନା, ସ୍କୁଟି ଥି ଆନା ଜାନା, ବୁଲି ଯିବ ଗରତିଆ। ଆର୍ ମତେ ତମେ କେଭେ ଭଲ ପାଉଥିଲି ବୋଲି ନାଇଁ କରବ ଗୋ ହୁରିଆ। ହେ ମାମୁ ଗୋ, ଆର୍ ହୋଟେଲ ଥି ଖାନା ପିନା, ସ୍କୁଟି ଥି ଆନା ଜାନା, ବୁଲି ଯିବ ଗରତିଆ। ଆର୍ ମତେ ତମେ କେଭେ ଭଲ ପାଉଥିଲି ବୋଲି ନାଇଁ କରବ ଗୋ ହୁରିଆ। ହୋଟେଲ ଥି ଖାନା ପିନା, ସ୍କୁଟି ଥି ଆନା ଜାନା, ବୁଲି ଯିବ ଗରତିଆ। ଆର୍ ମତେ ତମେ କେଭେ ଭଲ ପାଉଥିଲି ବୋଲି ନାଇଁ କରବ ଗୋ ହୁରିଆ। ମତେ ଭୁଲିଛ ନ ଗୋ ରାଜା, ଛାଡ଼ି ଦିଅ ନ, ମତେ ଭୁଲିଛ ନ ଗୋ ରାଜା, ଛାଡ଼ି ଦିଅ ନ, ପଛେ ନାଇଁ କରବ ଗାଲି, ହେ ମତେ ପଛେ ନାଇଁ କରବ ଗାଲି। ମୋର୍ ତ ପିନ୍ଧାନି ସରି ଗଲାନ ଗୋ, ବରାତି ଆଏବେ ଖାଲି। ବରାତି ଆଏବେ ଖାଲି। ମୋର୍ ତ ପିନ୍ଧାନି ସରି ଗଲାନ ଗୋ, ବରାତି ଆଏବେ ଖାଲି। ହେ ମାମୁ ଗୋ, ଆର୍ କାଁ ଜାନଛ ପିଲା, ଜାନା ହେଲାନ, ସମିଆ ବି ଗଲାନ। ଆର୍ ମୁଇଁ ଯାଉଛେ ଯିମି ନ, ମୋର୍ ବୋଉକେ ଦେଖଲେ ବଲବ କି, ତୁମର ସୁରନି ନୃତ୍ୟ ବଲବ। ହଏ, କେତେ ଗୁଲଗୁଲାଇଥିଲେ ବଲବ ପିଲା। ତତେ ନମ୍ବର ବି ନାଇଁ ଦିଏନ, ଆର୍ ମୁଇଁ ଯାଉଛେ ଯିମି ନ, ଆର୍ ମୁଇଁ ଯେନ୍ତା ସେନ୍ତା ମତେ ଅଧା ଦୂର ସମିଆ ବି ଗଲାନ ଗୋ ମାମୁ। ହଏ, ହେଲେ ଗୁଟେ କଥା ଗୋ ପିଲା। ହେ ତୁମର ଟେରି ଟିକେ ଚାପି ସଲଖ ଗୋ ପିଲା ଡାବର। ହେ ମତେ ଲାଗୁଅଛେ ଡର ଡର। ଆଗା ମାମୁ, ହେ ମତେ ଲାଗୁଅଛେ ଡର ଡର। ଏ ତୁମର ସାଙ୍ଗେ ଅଛନ୍ ଇ ଚନ୍ଦା ହେବି ଡାବର ମା ଲାଗୁଛେ ଡର। ହେ ତୁମର ସାଙ୍ଗେ ଅଛନ୍ ଇ ଭେବା ହେଲ୍ପର ମା ଲାଗୁଛେ ଡର। ସତେ କାଁ? ହେ ମାମୁ ଗୋ, ହେ ପିଲା ଗୋ, ହେ ତୁମର ଷ୍ଟେରିଂ ଟିକେ ଚାପି ସଲଖ ଗୋ ପିଲା ଡ୍ରାଇଭର।